ຕາກ້ອງມາມອງພີ້ເດີ ນີ້ຄືນົກເຂົາແມວ ນີ້ ຄືຕອນນີ້ເຮົາເດີນເຂົ້າປ່າແລ້ວ ເຮົາຊິບໍ່ເວົ້າແຮງເນາະ ຊິບໍ່ເວົ້າ ດຽວຈະເປັນການລົບກວນນະ. ຄືສະບາຍດີທຸກຄົນທີ່ກຳລັງຕິດຕາມຮັບຊົມເນາະ ຍິນດີຕ້ອນຮັບສູ່ຊ່ອງອາຄານ້ອຍ ວັນນີ້ຢູ່ກັບຂ້ອຍຄຳສີ ແລະ ນີ້ຄືລາຍການວິຖີຊີວິດຂອງຄົນອາຄາເນາະ ຖ່າຍທຳ ແລະ ຜະລິດລາຍການໂດຍຂອງຄົນອາຄາ. ວັນນີ້ເຮົາມາປ່ຽນສະຖານທີ່ ຕອນນີ້ເຮົາຢູ່ທາງປະເທດພະມ້າເນາະ ຄືມັນເປັນເຂດປົກຄອງພິເສດຂອງຊົນຊາດໄທໃຫຍ່ເນາະ ເອີ້ນວ່າລັດຊານ ຫຼືວ່າຊານສະເຕັກເນາະ. ຕອນນີ້ເຮົາຂ້າມມາຝັ່ງນີ້ ຄືຕ້ອງບອກເລີຍວ່າຫຼາຍວັນເນາະ ທີ່ບໍ່ໄດ້ເຂົ້າປ່າ ເພາະວ່າຢ່າງທີ່ບອກໄປຫຼາຍໆຄລິບເນາະ ຄຸນພໍ່ບໍ່ຄ່ອຍສະບາຍເນາະ ກໍເລີຍບໍ່ຄ່ອຍໄດ້ໄປ. ຄືຊິເວົ້າແຮງກໍບໍ່ໄດ້ທຸກຄົນເລີຍ ຄືເຮົາມາກັບຄົນໃນພື້ນທີ່ນີ້ເນາະ ເປັນທະຫານສາມຄົນ ມານຳກັນສາມຄົນເນາະ. ເຂົາເອົາໂຕນີ້ໃຫ້ ເພາະວ່າຂ້ອຍບໍ່ມີປືນເນາະ. ມື້ນີ້ເຮົາຊິເຂົ້າປ່າ ຊິມາເລາະໄຕ່ນົກໄຕ່ໜູແມ່ນຫຍັງນີ້ແຫຼະ. ຄືບ້ານຂ້ອຍກັບພະມ້າມັນໃກ້ໆກັນເນາະ ຄືຂ້າມໂຂງໄປແລ້ວກໍເຖິງເລີຍ ໃກ້ນິດດຽວເອງ. ຄືເວົ້າແຮງກໍບໍ່ໄດ້ ຄືພີ່ໆເຂົາບອກວ່າໃຫ້ເອົາໂຕນີ້ເນາະ ຍິງນົກຍິງໜູແມ່ນຫຍັງເວລາເຫັນເນາະ ຖ້າມີສັດໃຫຍ່ແມ່ນຫຍັງເຂົາຈະຍິງ ເພາະວ່າເຂົາເປັນທະຫານເນາະ ສອງຄົນນີ້ເນາະ ມີປືນອາກາ ເຂົາບໍ່ຢາກອອກກ້ອງ ເປັນທະຫານຝັ່ງປະເທດພະມ້າເນາະ ຝັ່ງອັນເຂດປົກຄອງພິເສດຂອງໄທໃຫຍ່ເນາະ. ໂອເຄ ຕອນນີ້ເຮົາຊິບໍ່ເວົ້າຫຼາຍ ຕິດຕາມຍາວໆເດີທຸກຄົນ. ດຽວຊ່ວງນີ້ຈະມີຄລິບການເຂົ້າປ່າຫຼາຍຢູ່ ເພາະວ່າຂ້ອຍມາຢູ່ທາງພີ້ປະມານ 2 ວັນເນາະ ຈຶ່ງກັບມາເນາະ. ໂອເຄ ໄປ. ຄືຕອນນີ້ເຮົາເດີນເຂົ້າປ່າແລ້ວ ເຮົາຊິບໍ່ເວົ້າແຮງເນາະ ຊິບໍ່ເວົ້າ ດຽວຈະເປັນການລົບກວນນະ ດຽວສັດມັນຈະໜີໝົດເນາະ. ເຂົາບໍ່ໃຫ້ເວົ້າແຮງ ທະຫານເຂົາບໍ່ໃຫ້ເວົ້າແຮງ. ທຸກຄົນເຫັນນົກເຂົາ ນົກເຂົາເຫັນບໍ່? ນົກເຂົາ ມັນເຂົ້າ ນົກເຂົາ ນົກເຂົານີ້ ນີ້ຄືນົກເຂົາເນາະ. ອາດຈະເປັນນົກເຂົາແມວ. ເວົ້າແຮງກໍບໍ່ໄດ້ທຸກຄົນ ຕາກ້ອງກໍມອງພີ້ເດີ. ນີ້ຄືນົກເຂົາແມວ. ນີ້ ອໍ ເບິ່ງເລັບມັນແມ. ຄືກັບອັນນັ້ນເລີຍເນາະ ຄືອິນຊີເລີຍ ແຕ່ວ່າເສຍດາຍອັນນັ້ນ ຂົນມັນຈະອອກເຫຼືອງໆໜ້ອຍໜຶ່ງ. ທຸກຄົນ ອັນນີ້ຄືຜົນງານຂອງອາຄານ້ອຍເນາະ ຍິງເອງ. ນີ້ທຸກຄົນ ຄືຊ່ວງມັນຈະອອກຫາກິນຊ່ວງກາງຄືນເນາະ ສຳລັບນົກເຂົາ. ນີ້ມັນຈັບຢູ່ນີ້ເນາະ ເຮົາຍິງມາເດີທຸກຄົນ ຕົກເລີຍ. ເວລາເຮົາຍ່ວງໄຟສາຍເຂົ້າໄປ ມັນຈະເຫັນຕາມັນສີແດງໆ ຄ້າຍໆຄືຕາແມວເນາະ ແຕ່ວ່າແມວຫັ້ນຈະອອກສີຂຽວໆ ຕາແມວ ແຕ່ວ່າຕົວນີ້ຈະອອກສີແດງໆໜ້ອຍໜຶ່ງ. ມັນຄ້າຍໆກັບຕາລິງລົມນະ. ພໍດີຝົນຕົກເນາະ ມື້ນີ້ ມື້ເຊົ້ານີ້ຝົນຕົກ. ເວົ້າແຮງກໍບໍ່ໄດ້ທຸກຄົນ ໄປຕໍ່ ໄປຕໍ່. ຄືການເດີນປ່າຊ່ວງລະດູນີ້ຕ້ອງລະມັດລະວັງເລື່ອງງູເນາະ ມັນຈະມີງູຂຽວນອນຕາມບົນຕົ້ນໄມ້ນະ ລະວັງ ຖ້າເຮົາບໍ່ໄປເຮັດຫຍັງມັນ ມັນກໍຊິບໍ່ກັດເນາະ ຕົວງູເນາະ ແຕ່ວ່າເຮົາໄປຢຽບຖືກມັນ ຫຼືວ່າໄປຈັບຖືກມັນເນາະ ມັນອາດຈະທຳລາຍເຮົາໄດ້. ລົມ. ຄືຕອນນີ້ເຮົາອອກມານັ່ງພັກຜ່ອນໜ້ອຍໜຶ່ງເນາະ ຕອນນີ້ປະມານ 8 ໂມງລະ 8 ໂມງກວ່າລະ ຄືພັກຜ່ອນຢູ່ພີ້ໜ້ອຍໜຶ່ງ. ແລ້ວກໍຫຼັງຈາກນັ້ນແລ້ວກໍເຮົາຊິໄປຫາຍິງອີເຫັນ ກິນຜົນລະໄມ້ ຫຼືວ່າມັນຈະອອກຫາກິນຊ່ວງກາງຄືນເນາະ ອີເຫັນເນາະ ພີ່ໆເຂົາບອກຢ່າງນີ້. ຖ້າສູບຢາ ເວລາສູບຢາຢູ່ປ່າເນາະ ສັດມັນຈະຮັບກິ່ນໄດ້ດີ ແຕ່ວ່າເຮົາ ບ່ອນທີ່ ນະຕອນນີ້ເນາະ ບ່ອນຢູ່ນີ້ເນາະ ຊິບໍ່ມີສັດເນາະ ຊິຂຶ້ນໄປອັນນັ້ນ ຂຶ້ນໄປພູເທິງໆພຸ້ນ. ຮູ້ສຶກວ່າງຽບສະຫງົບເນາະ ໂດຍທົ່ວໄປແລ້ວເວລາເຂົ້າພູເຂົ້າປ່າຍາມຄ່ຳຍາມຄືນແບບນີ້ ເຮົາຊິບໍ່ຝອຍບໍ່ເວົ້າຫຼາຍ ແຕ່ວ່າອັນນີ້ເຮົາອອກມານັ່ງພັກຜ່ອນ ເຮົາຕ້ອງຝອຍໜ້ອຍໜຶ່ງ ໄດ້ນົກເຄົ້າໂຕດຽວ. ດຽວຊິອອກໄປຫ້ວຍພຸ້ນ ແລ້ວກໍຊິໄປຊອກຍິງອີເຫັນ ຫຼືວ່າຍິງໂຕບາງໄວ້ຫຍັງເນາະ ເພາະວ່າຊ່ວງລະດູ ພໍດີຝົນຕົກໜ້ອຍໜຶ່ງແບບນີ້ ມັນຈະອອກມາຫາກິນນະ ອີເຫັນບໍ່ ໂຕບາງບໍ່ເນາະ ມັນມັກມາຫາກິນ ກິນຜົນລະໄມ້ປ່າ ເງາະປ່າອະໄລພວກນີ້ ຊ່ວງນີ້ກຳລັງສຸກ. ດຽວປະມານອັນນັ້ນເນາະ ມື້ອື່ນຕອນແລງຈຶ່ງກັບບ້ານເນາະ ຈຶ່ງກັບໄປທາງຝັ່ງລາວເນາະ. ຕອນນີ້ເຮົາຢູ່ທາງອັນລັດຊານໄທໃຫຍ່ ປະເທດພະມ້າ. ເລື່ອງສູບຢາກໍບໍ່ດີທຸກຄົນເອີຍ ບໍ່ຕ້ອງສູບ ແຕ່ວ່ານີ້ສູບເນາະ ສູບໜ້ອຍໜຶ່ງ. ອັນໃດດີບໍ່ດີ ຫວັງວ່າທຸກຄົນຮູ້ ເພາະສ່ວນຫຼາຍກໍເປັນຜູ້ໃຫຍ່ເນາະ ເບິ່ງ ມີແຕ່ພີ່ໆທັງນັ້ນ. ມາກກວ່າການລ່າສັດກໍຄືຢາກໃຫ້ເຫັນເຖິງວິຖີຊີວິດເນາະ ການໃຊ້ຊີວິດຢູ່ບ້ານນອກບ້ານນາ ແບບຢາກໃຫ້ທຸກຄົນໄດ້ເຫັນນະ ໂດຍສະເພາະແບບ FC ທຸກຄົນ ບາງເທື່ອ FC ທັງຫຼາຍເນາະ ບາງຄົນກໍເຄີຍຜ່ານຈຸດນີ້ມາ ແລ້ວໄປອາໄສຢູ່ໃນເມືອງ ຫຼືວ່າໄປທຳງານຕ່າງປະເທດອະໄລພວກນີ້ເນາະ ເວລາເຫັນຄລິບແບບນີ້ກໍອາດຈະຜ່ອນຄາຍຄວາມຄິດຮອດຄິດເຖິງບ້ານ. ມີໂອກາດມີເວລາກໍຢ່າລືມກັບມາຢ້ຽມບ້ານເກີດ ບໍ່ວ່າພີ່ນ້ອງຝັ່ງລາວຝັ່ງໄທ ບໍ່ວ່າພີ່ນ້ອງຢູ່ທາງໃດເນາະ ທຸກມຸມໂລກທີ່ກຳລັງຕິດຕາມຢູ່. ໂອເຄທຸກຄົນ ສຳລັບຄລິບນີ້ເຮົາຊິປິດຢູ່ບ່ອນນີ້ເນາະ ເພາະວ່າດຽວໄປຍິງອີເຫັນ ຫຼືວ່າຍິງແມ່ນຫຍັງ ເຮົາຊິບໍ່ໄດ້ປາກແບບນີ້ເນາະ ບໍ່ໄດ້ຝອຍແບບນີ້. ສຳລັບຄລິບນີ້ກໍປະມານນີ້ເນາະ ຄັນຜູ້ໃດມັກແລ້ວກໍຢ່າລືມກົດໄລກົດຕິດຕາມຊ່ອງອາຄານ້ອຍ ເພື່ອບໍ່ໄດ້ພາດວິດີໂອໃໝ່ໆຈາກຊ່ອງອາຄານ້ອຍເນາະ ແລະຢ່າລືມເຂົ້າໄປກົດຕິດຕາມແຟນເພຈຂອງອາຄານ້ອຍເນາະ ຕາມນີ້ເລີຍ. ແລ້ວພົບກັນໃໝ່ໃນຄລິບໜ້າ ດຽວເຮົາຈະເດີນທາງຕໍ່ໄປ ແລ້ວກໍຈະຖ່າຍຄລິບອີກທີໜຶ່ງເນາະ ຕອນນີ້ປິດກ່ອນ.